ມາທຸກຄົນ ກາບສະບາຍດີເບິດສູ່ຄູ່ສູ່ຄົນ ສະບາຍດີຊ່ອງແມ່ນ້ອງບອຍ ຫຼືວ່າປ້າບົວນັ້ນເອງເດີທຸກຄົນ. ມື້ນີ້ບ່າວເອື້ອເປັນຕາກ້ອງໃຫ້ປ້າບົວນະຮະ. ຕຳໝ່ຽງພີ່ນ້ອງ ຕຳໝ່ຽງ ຕຳໝ່ຽງສູ່ກັນກິນ. ມື້ນີ້ພາກັນມາແວ່ປ້າບົວ ພັດວ່າ ກິນຕຳໝ່ຽງສາກ່ອນຈັ່ງເມືອເນາະ ນູ່ນນີ້ນັ້ນ ຫຼືວ່າເຮົາຊິໄປໃສກໍຈັ່ງຄອຍເບິ່ງອີກທີໜຶ່ງເດີທຸກຄົນ. ປາແດກຕຳໝ່ຽງ ຈະມາກິນອະລັງການໄປກວ່າ ຕຳໝ່ຽງຫຼືຂ່າ. ພີ່ນ້ອງເຄີຍກິນບໍ່? ເນາະ. ອັນເວົ້າໄດ້ ເມຍບໍ່ຢູ່ແລ້ວລັກໄປຕີໄກ່ບໍ່ເຮີ້ຍ? ແນວນັ້ນບໍ່? ຄືຄາບອນ. ເອົາເຮີ້ຍ ມາອຸ້ມມາໄກ່ນະ. ອຸ້ມເອົາໄກ່ພໍ່ໃຫຍ່ພອນນີ້ໄປໂລດເນາະພີ່ນ້ອງ. ໄກ່ພໍ່ໃຫຍ່ພອນເດ້ເຮີ້ຍ. ພໍ່ໃຫຍ່ພອນລາວລ້ຽງຄັນແຂ້ວຢູ່ ລາວບໍ່ໄດ້ເອົາໄປຕີຈັກເທື່ອ ລາວຄາແຕ່ວຽກລາວ. ມືສັ່ນມືຫຍັງກໍຂໍໂທດຂໍອະໄພເດີພີ່ນ້ອງ. ປາດ ປາແດກຈະມາເຕະດັງແທ້ບັດນີ້. ປາແດກເຕະດັງຂະໜາດຍັງວ່າກິນໝ່ຽງ ໂອ້ຍ ຈຳຊິແຊບ. ເຈົ້າເອົາໄປລ້າງໃນໝາກໝ່ຽງນະ. ເດ້ນີ້ ລ້າງຜັກໃໝ່. ພໍດີບໍ່? ມາຊິມາ. ຮະ ໄມ່ໃຊ່ບ່ວງນະ ດຽວ ພີ່ນ້ອງ ຕຳໝ່ຽງ ຂາດອະໄລເອີຍ? ເຜັດ ເຜັດຈັດໂລດເນາະ. ປາດ ເອົາປາຮ້າໃສ່ອີກຈັກໜ້ອຍເນາະ. ໃສ່ອີກເອື້ອ ໃສ່ເລີຍ ໃສ່ເລີຍ ແລ້ວກໍຍວກໆ ແລ້ວກໍໄດ້ເລີຍເນາະພີ່ນ້ອງ. ມີໝາກພິກອ່ອນບໍ່? ຂະໜາດປ້າບົວເອົາອອກສອງໜ່ວຍເລີຍໄດ໋ ໝາກພິກສີ່ໜ່ວຍນະ ພີ່ນ້ອງ. ເພິ່ນເຮົາແນວອັນ ຂ່າຕະໄຄມັນກະອັນນັ້ນແຫຼະເນາະ. ໂອ້ ໝາກພິກອ່ອນມີບໍ່ເຮີ້ຍ? ຖົ່ວແປບເດັດເລີຍ. ຖົ່ວແປບນະສຸດຍອດລະຈ້າຄຸນນ້ອງ. ເອົາໄປໝາກອັນນັ້ນແຫຼະ. ພິກອ່ອນມັນບໍ່ມີ ມັນແກ່ເບິດແລ້ວ. ເອົາເນາະ ເອົາເລີຍ ເລີຍ ມາໃສ່ຈານ. ມາເດີພີ່ນ້ອງ ມາເດີ. ໃຫ້ເດັກໆເອົາເຂົ້າມາດີກວ່າ. ດຽວນະ ເຈັບຂຶ້ນໄປເອົາ. ດຽວໂທໃຫ້ນ້ອງບິກ ໂທໃຫ້ນ້ອງບິກເອົາເຂົ້າລົງມາສົ່ງກ່ອນ. ແມ່ນ ກິນຕຳໝ່ຽງກັບເຂົ້າກໍແຊບເດີພີ່ນ້ອງ. ມັນຊິຮ້ອນທ້ອງບໍ່? ໂດຍ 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 ນີ້ ພີ່ນ້ອງຢ່າແສບຫູເດີ ກຳລັງຂວດຄົກ. ມາຈວດໆນຳກັນຈ້າພີ່ນ້ອງ ໃນຊີຊັນໝ່ຽງຈ້າ. ປ້າບົວຕຳນ້ອຍໂພດແລ້ວ. ແມ່ນບໍ່? ມາທຸກຄົນ ໃຫ້ມັນເບິດກ່ອນເຖາະ. ຕຳນ້ອຍຕິອັນນີ້ນະ. ໃຫ້ມັນເບິດກ່ອນເຖາະ. ໂອ້ ຄັນຂ້ອຍໃຫຍ່ ຄັນບໍ່ເຜັດ ເອົ້າ ນັ້ນແຫຼະ. ຄັນຂ້ອຍແບບຄຶດຢາກອີ່ຫຼີໂລດນີ້ ບໍ່ ຫວານລົງເລື້ອຍໆເລີຍນີ້ເນາະ. ໄປໆໆໆ ນ້ອງມາ. ໂອ້ຍ ສຸດຍອດເລີຍຈ້າ. ເຂົ້າໃໝ່ບໍ່ນີ້? ທ້ອງໆເດີ. ທ້ອງກ່ອນ ພີ່ນ້ອງມາ ສະຫວັດດີເດີ. ໜຶ້ງເຂົ້າໃໝ່ ເອົາມືກ່ອນ ມາເກັບມາ ປາມັນໄວ້ຫັ້ນລະເຈັບ. ເປັດ ເປັດປະໂຕບັກຢາ. ຖ້າແມ່ນວ່າໃສ່ໝາກ ໝາກເລັ່ນ ໝາກຂາມ ໝາກເຂືອ ໃສ່ຢູ່ໝາກຂາມນະ ແຕ່ວ່າໝາກເລັ່ນລືມເອົາໝາກເລັ່ນມາໃສ່ເອື້ອເອີຍ. ມັນເລີຍເປັນຜົງໆ. ຄັນມັນຊັ້ນນະ ເຮົາຕຳມັນມະເຂືອເທດໃສ່ນຳມັນເດ້ ມັນຊິເປັນຊຸ່ມຊື່ນແມ່. ອະຮ່ອຍຈ້າ. ຂອງໃຜ? ບໍ່ແມ່ນຂອງຂ້ອຍຫວາ? ສັ່ງອີກມາສູ່ ແມ່ນ ອັນນີ້ກໍລືມລ້າງເຮີ້ຍ ຈຽບ ເອົາມາລ້າງແດ່. ລາວລ້າງຢູ່ເບິ່ງນີ້ນະ ປຽກເອເລຢູ່. ປ້ານະ ປ້າລາວຄົນສະອາດຢູ່ແລ້ວ. ພີ່ສະໃພ້ປ້າບົວເອົາມາໃຫ້ພີ່ນ້ອງໝາກອັນນີ້. ໂອ້ຍ ລາວກໍເກັບມາຫຼາຍອີ່ຫຼີຫຼໍ. ມັນບໍ່ຢາກມີສັນຍານ ສັນຍານບໍ່ສະຖຽນ. ຖ້ວຍກໍເອົາຂຶ້ນເຮືອນເບິດແຫຼະ. ດູ ປ້າບົວກໍໄດ້ພີ່ນ້ອງເອີຍ. ແຕ່ຢາກຫົວພີ່ນ້ອງ ຂ້ອຍມານັ່ງຕຽງ ຂ້ອຍນັ່ງກັບນ້າສາວສອງຄົນບໍ່ເປັນຫຍັງ. ໂອ້ຍ ຕຶມ ບ່າວເອື້ອມາປຸບ ຫາຍເລີຍຈ້າ. ເກືອບບໍ່ລອດບໍ? ເກືອບໄມ່ລອດ. ມາກິນ ວ່ານ້ຳໜັກເທົ່າໄຫຼ່? 70. ມາ ຮອງທ້ອງ ຮອງທ້ອງ ຮອງທ້ອງເດີ ໃຜຢ້ານຮອງທ້ອງ. ຂ້ອຍເອົາເຂົ້າຮອງທ້ອງພີ່ນ້ອງ. ກິນກ່ອນເດີ ກິນກ່ອນເດີ. ຈັກໝາກ? ສາມ ສາມ ໃສ່ຫ້າໜ່ວຍແລ້ວເອົາອອກສອງ. ມັນເບິ່ງເອົາເບິດຫ້າໝາກ ກິນບໍ່ໄດ້ ກິນບໍ່ໄດ້. ຂ້ອຍຕຳເຜັດ ແມ່ນບໍ່? ມັນກຳລັງຂ້າພຸ້ນນະ ມັນຂ້າ ມັນກໍຂຶ້ນຢູ່ແລ້ວ. ໃສ່ປາແດກຕອນເນາະ. ແມ່ເສື້ອຄຸຍລາວມັກປາແດກຕອນ. ໃສ່ມະເຂືອເທດ. ເຮົາເຫັນເຂົາຕຳ ເຂົາຕ້ອງໃສ່ມະເຂືອເທດນຳ. ບາງຄົນເຂົາໃສ່ປຸງມະເຂືອ ເຂົາໃສ່ຫຼາຍຢ່າງຫັ້ນນະ. ແມ່ນ. ບາງຄົນເຂົາກໍໃສ່ໝາກຫຍຸ້ມກໍແຊບ. ແຊບ. ເອົາເຂົ້າຫ້ອງຂອງ ກິນໝາກຖົ່ວແຫ້ງ ມີເອກະລັກຢ່າງໜຶ່ງ ຫຍ້ຳແຕກດັງແຕັບໆເນາະ. ບໍ່ໄດ້ກິນເຫິງແລ້ວໄດ໋ ໝາກຖົ່ວແຫ້ງ. ໂອ້ຍ ຢ້ານເດ້. ນີ້ເພິ່ງໄດ້ກິນນີ້. ຍັງບໍ່ໄດ້ກິນ. ກິນເຂົ້າໃສ່. ອັນນີ້ເປັນຫົວຂ່າ ໃກ້ໆກັນ ແທ້ໆເດ້ເຮີ້ຍ ຕິດກັນນະ. ກິນບາດດຽວນີ້ນະ ກິນນີ້ ມັນຫາກບໍ່ໄດ້ເຜັດດອກ ມັນຫື່ນ ມັນຫື່ນຊື່ໆ. ຄັກ ພີ່ນ້ອງ ຄັກໆໆ. ມັນເດ້ ໝາກອັນນີ້ມັນກະແກ້ກັນເດ້ ມັນຂາດ. ໃບ ໃບໝາກຍົມ. ບໍ່ ທີ່ເຮົາແກງໃສ່ໝາກຫອຍໄງ ຜັກອີເລີດ ຜັກອີເລີດນະ. ຜັກອີເລີດ. ບາງຄົນເຂົາກໍກິນກັບ. ຂ້ອຍເພິ່ງໄດ້ກິນໝາກຖົ່ວແຫ້ພີ່ນ້ອງ. ກິນໃບອັນນັ້ນເບື່ອເດີ. ໃບຫຍັງ? ໃບຈີນາຍນະ. ຮະ? ໃບຈີນາຍບໍ? ເບື່ອໃບມັນ ໃບຈີນາຍກັບ ໃບທີ່ເຂົາກິນກັບຕຳກ້ວຍນະ ເຂົາປູກຕຳຂໍ້ແຄແຈຫົວ ໃບລາຍ ໃບລາຍຈັງ ທີ່ມັນເປັນຢາງ ເບື່ອ ກິນກັບອັນນີ້ເບື່ອ ແຕ່ກິນກັບຕຳກ້ວຍກໍໄດ້. ແປກ ຈັ່ງວ່າ ຈັ່ງວ່າມັນເປັນເບື່ອ ມັນກໍຫັກຢູ່ຫັ້ນ. ຕົວໃຫຍ່ບໍ່ ອັນນັ້ນໝາກພ້າວ? ໝາກພ້າວກໍຍັງ ມັນຊິຕາຍເຮີ້ຍເອີຍ ຍັງນ້ອຍເຮີ້ຍເນາະ. ຄັ້ງແລກຂອງປີນະ ທີ່ພາກັນກິນອັນນີ້. ເຂົ້າອີ່ປູ ກິນແຕ່ບໍ່ໄດ້ກິນຫຼາຍ ຂ້ອຍນະ ບໍ່ເປັນຫຍັງ. ເອີ ໄປຢູ່ບ້ານໃໝ່ໃດ ຢູ່ເຮືອນປ້າບ້ານໃໝ່ຍັງນ້ອຍແດ່ ບໍ່ຮູ້ເລື່ອງ. ບໍ່ ເຮົາເຄີຍກິນເດ້ ເຄີຍກິນກັບມັນ ລົງກັນໃນບວດມາ ຊິມາລົງຢູ່ໃນບ້ານບໍ່? ມັນມາເຮີ້ຍບໍ່? ເພິ່ນລົງມາແລ້ວ. ບໍ່ ລົງກະບໍ່ທັນໄດ້ລົງເລີຍ. ວານນີ້ມັນກໍມາທາງນີ້ລະ. ລົງມາ ລົງເຮືອນໄອຊີເພິ່ນນະ. ມັນມາ ມັນມາທາງທະນາຄານເພິ່ນ. ລົດນະ ເອີ ແມ່ນ ລົດມັນໂຄ້ງພຸ້ນໃດ ບໍ່ເອື້ອ ເຮົາເຫັນ ຈັກແຫຼະ ຢ້ານວ່າທາງມັນດີລະ ທາງນີ້ມັນແດງ. ບໍ່ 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 ມາທາງນີ້ຄູ່ມື້ ລົດໂດຍສານນະ. ຈຽບວ່າລົດໂດຍສານນະ ມັນລົງມາທາງນາພວກນາຄຳເດີ. ແມ່ນ ຖາມເຂົາໂລດ ບອກເຂົາ. ເຈົ້າກໍລົງເຮືອນໃໝ່ເຈົ້າ. ລົງເຮືອນບ່າວຈິວຫັ້ນ. ເປັດ ມັນລ້ຽງໄດ້ ເປັດມັນເປັນລາຄາ ບີບໂລລະ 70. ອ້າວ ອັນເຂົາມາຮັບຢູ່ນັ້ນ ເຂົາມາຮັບຮອດເຮືອນ. ເອົາໂລດ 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 ເຮັດໂລດ ເຮົາຫັ້ນແຫຼະ ຄັນເຮັດຫຍັງໄດ້ ຂາຍນະ. ຄົນແບບມາກເຂົາລ້ຽງຢູ່ແລ້ວ ອະໄລ ເຂົາມາຮູ້ວ່າເຂົາມາເອົາຮອດເຮືອນແຮງ ພີ່ນ້ອງ. ຊິດົງດົງບໍ່. ຄັນເຮັດແລ້ວມັນໄດ້ຂາຍ ມັນມີກຳລັງໃຈເຮັດຫຍັງກໍໄດ້. ຖ້າວ່າມັນບໍ່ມີໝອກ ມັນມີເດີ່ນ ມັນກໍຄິດວ່າ ຈັກຊິລ້ຽງຢູ່ໃສນະ ຄວາມໝາຍ. ເພິ່ນກໍວ່າເອົາລົງໃນນີ້ ຍ້າຍໃນຫັ້ນ ໄປຊັ້ນ ໄປໃສ່ໃນນີ້ ມັນເໝັນເດ້ເຮີ້ຍ. ເອີຍ ມັນບໍ່ເໝັນດອກວ່າ. ເກຍຢູ່ນຳຄືບໍ່? ບໍ່ພໍເໝັນນະ. ໂອ້ຍ ກໍຢາກເໝັນຢູ່ໃດ໋. ລົມມັນເໝັນຂຶ້ນ ໃນຂ້າງຄົວນະເນາະ ມັນຍັງຢາກເໝັນ. ຕໍ່ໄປກໍເໝັນຢູ່ ທຳມະດາ. ຖ້າພວກເປັດ ມັນບໍ່ໄດ້ຄືໝູໃດ ເປັດ ໝູນະເໝັນ. ກິນແທ້ເຂົ້ານີ້ ໜຽວນີ້ ມາແລ້ວ ເອົາທ້ອງແວ່ວ ໆ ກິນນີ້ບໍ່ກິນ. ເຮົາກໍແຊບຢູ່ ແຊບ ເລື່ອງແຊບນະ ມັນກິນແລ້ວມັນຈະຮອດທ້ອງນະ ບໍ່ເປັນຫຍັງ. ຄົນມັກກິນສົ້ມຢູ່ ເວົ້ານະ. ໂອ້ຍ ເດີນໜ້າເອົາໝາກດຽວ. ຕຳເທື່ອໜ້າໃສ່ແຕ່ພິກເມັດດຽວພໍເນາະ. ພວກຄົນກໍຄືຍັງໄດ້ນອນ ທໍລະມານຄືຫຍັງ. ເກີດມາກິນນັ້ນແລ້ວຈັ່ງໄປເນາະ. ເອີ ຂຶ້ນໄປປະສົມແປ້ງມາແລ້ວບໍ່? ນ້ອງບອຍລາວທອດໃສ່ໝໍ້ມື້ນັ້ນ ໝໍ້ແກງ ໝໍ້ສະແຕນເລດນະ. ມັນຈັ່ງງາມລາວ. ນ້ອງບອຍແຊບຢູ່ ເຮັດເປັນແບບ ເທີທອດແລ້ວ ກະທະແລກແມ່ທອດ ຫ້ວຍ ໄໝ້ ໂອ້ຍ ຈຸດໆໆໆ ນ້ອງບອຍ ຈັດການເອງ. ເທີບໍ່ຢູ່ຮ້ານອັນ ທອດຂະໜົມ ທອດຂະໜົມ. ທອດພວກແປ້ງພວກຫຍັງ ເທີບໍ່ໄດ້ສູດນຳບໍ່? ເຂົາປະສົມແປ້ງມາໃຫ້. ອໍ ເຂົາປະສົມແປ້ງໃສ່ສັງສີມາໃຫ້ເລີຍແຕ່ລະມື້ນະ. ເຂົາກໍບໍ່ໃຫ້ຮູ້ສູດ. ຂະໜົມແຕ່ລະຢ່າງເຂົາປະສົມມາໃຫ້ຮຽບຮ້ອຍ ເປັນຖັງ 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 ແລ້ວມາຕັກລົງທອດຢ່າງດຽວ. ຄົນຢູ່ໂຮງງານນະ ຄົນເຮັດແປ້ງ. ບໍ່ຄິດຢາກໄປອີກບໍ່? ບໍ່ໄດ້ຄິດຢາກຂໍແມ່ໄປອີກບໍ່? ຢາກໄປ ແມ່ບໍ່ໃຫ້ໄປ. ແມ່ບໍ່ໃຫ້ໄປ. ໂອ້ຍ ແປັບດຽວເນາະ ກໍລົງນາ. ຂະໜົມປັງອັນນີ້ ອັນນີ້ ໂອ້ ແຕ່ວ່າໝໍຢາກໄປເນາະ. ເທີກໍຮູ້ຈັກເດ້ ລະດັບໄຟທອດສ່ຳໃດສ່ຳໃດເດ້. ມາຢູ່ນີ້ຄືກັນເນາະ ມັນກໍຮູ້. ເຮົາຫັ້ນ ຄອຍບໍ່ໄດ້ຈ້າພີ່ນ້ອງ. ເອີ ທອດອອກມາງາມອີ່ຫຼີຫັ້ນແຫຼະ. ຄອຍບໍ່ໄດ້ຫຍັງ ໄດ້ແຕ່ຖ່າຍຮູບ. ເລືອກກະເປົາ ເລືອກໜັງກະເປົາຈ້າ ໃຜຈະຊື້ ເອົາ ມັນກະ ໜ້າເຕົານີ້ຮ້ອນ ຊ່ຽວຊານໃຜມັນເນາະ. ຄືຊິເວົ້າກະ ສະໝອງຂອງຄົນນະເນາະ. ບາງຄົນກະບອກເທື່ອດຽວກະຈຳໄດ້ເບິດລະ. ເຮົານີ້ບໍ່ ເຮົາ ອັນນີ້ຍອມຮັບ. ຖ້າຄັນເອງເຫັນກະເປົານີ້ ເອງດຽວເຫັນກໍຮູ້ໂລດ. ເອີ ກະເປົານະ ເຮົານີ້ຍອມຮັບ. ເຮົາບໍ່ຈຳ. ດຽວເຫັນນີ້ກໍຮູ້ແລ້ວວ່າ ເອີ ເນື້ອມັນເປັນອີ່ຫຍັງ ອີ່ຫຍັງ ກະໄລມັນເປັນອີ່ຫຍັງ ຮູ້ໂລດ. ນັ້ນແຫຼະ ຄັນໂຕໃດໜັງມັນດີເນາະ ຈັບປຶບ ເອີ ຮູ້ທັນທີ. ມັນຢູ່ໃນຕາເລີຍຍາຍ. ເພາະວ່າເຮົາເຄີຍເຮັດຄູ່ມື້ຄູ່ມື້ນະ ເຮົາກໍເບິ່ງຮູ້ວ່າໄຟມັນແຮງມັນອ່ອນສ່ຳໃດ ມັນກໍຮູ້. ແຕ່ໄປອົບຕອນແລກກໍໄໝ້ລະກະ ຖາດໄໝ້ກໍໄໝ້. ບັດມາຢູ່ບ້ານ ເພາະວ່າອັນສິ່ງທີ່ອັນໄດ້ອັນກັບມາ ພັດວ່າມາປູກຜັກບາດນີ້ພີ່ນ້ອງ ໝາຍຄວາມວ່າແນວໃດ ເນາະ? ເບິ່ງວ່າເພິ່ນໄປເຮັດງານແບບວ່າ ເອີ ຖ່າຍຮູບ ຖ່າຍວິດີໂອໃຫ້ເຈົ້ານາຍ ແລ້ວກະອັນເລືອກໜັງກະເປົານຳເຈົ້ານາຍ. ອັນນັ້ນມັນຄືງານຂອງເຮົາ. ບັດຄວາມເປັນຈິງກັບມາປູກຜັກຈ້ະ. ປູກຜັກກໍເປັນອິນຟູຫັ້ນເດ. ອັນປູກຜັກນີ້ມັນກໍຄືອັນໜ້າທີ່ຂອງເຮົາ ຄວາມມັກຄວາມຊອບຂອງເຮົາ. ບໍ່ໃຊ້ສະໝອງຫຼາຍ ມີແຕ່ວ່າ ເອີ ເອົາປູນເອົາປຸຍໃສ່. ເຄີຍຄິດຢູ່ວ່າຊິໄດ້ມາເປັນຢູທູບເບີຈັ່ງຊີ້. ຖາມປ້ານີ້ ຖາມປ້າບົວນີ້. ເຈົ້າຢາກ ກໍບໍ່ເຄີຍ ກໍບໍ່ເຄີຍວ່າຊິໄດ້ເປັນດອກ. ເອີ ແຕ່ວ່າກໍເຫັນອຳມາລາເຮັດຢູ່ ກໍເປັນຕາຢາກລອງເຮັດນະ ຄວາມໝາຍນະ. ເຮົາກໍ ປ້າບົວບໍ່ເຄີຍຄິດວ່າຊິມາເປັນຢູທູບເບີ ເພາະວ່າ ເຈົ້າ ຕະກີ້ນະວ່າໃຫ້ມານີ້ໄດ໋ ອີດາລາໃຫຍ່ວ່າ ຊວນໄປໃສນາງວ່າ ໂອ້ ກູນັ້ນໄປກໍຍາກ ຖ່າຍຄລິບ ຖ້າໄປກໍຟ້າວມາເດ້. ເຈົ້າກໍເຄີຍຄິດບໍ່ ວ່າຊິໄດ້ເປັນ? ບໍ່ໄດ້ຄິດແລ້ວວ່າຊິ ກໍວ່າໃຫ້ນາງແຫຼະ ວ່າອີດາລາໃຫຍ່ ດາລາຊ່ອງເຈັດ. ຕະກີ້ນະເຫັນຢູ່ອັນຊ່ອງເຂົາເຈົ້າ ແລ້ວກໍໄດ້ເຟສນັ້ນເດ້. ໄດ້ເຟສມາແລ້ວກໍໂທຫາໄດ້ເວີຍ ຄືໂທເວົ້າປຶກສາຫາລືກັນໄດ້ ຕັ້ງແຕ່ນາງບໍ່ທັນເປີດຊ່ອງ. ອຳມາລານະ ເຮີ້ຍ ອັນເອງເປີດຊ່ອງຊິດີບໍ່? ອ້າວ ກໍດີ ແຕ່ວ່າມັນເປັນຊ່ອງຂອງຕົວເອງ ທາງນີ້ກໍເລີຍວ່າເນາະ ເອີ ແມ່ນເດ້ເນາະ ເຮີ້ຍ ແບບວ່າ ເອີ ມາ ໂຕກະຄັນມາກໍຈັ່ງມາເປີດຊ່ອງເຮັດນຳກັນ ເພິ່ນວ່າ ຕ້ອງເປັນທີມ. ແລ້ວບາດນີ້ເພິ່ນກໍເປີດຊ່ອງໄດ້ສັກພັກໜຶ່ງເນາະ ເພິ່ນກໍຜ່ານໄປຫຍັງ ແລ້ວບາດນີ້ເຮົາກໍມາຢູ່ບ້ານຈັກເດືອນ ເຮົາມາປະມານ 3-4 ເດືອນ ກໍໄປຫຼິ້ນນຳຊຸມເພິ່ນນັ້ນແຫຼະ ກໍໄປປົກກະຕິເນາະ ກໍບໍ່ໄດ້ ເປີດໂລດ ເປີດໂລດ ເພິ່ນວ່າ ມາ ຄົບຈັກຊິຫຼິ້ນຫັ້ນນະ ກໍເລີຍເປີດ ສັກພັກໜຶ່ງກໍຈັກເດືອນ ເຮົາ ໜຶ່ງ ສອງ ສາມ ໄດ້ຈັ່ງໄດ້ຜ່ານ ຄືວ່າ ເຈົ້າຄືຜ່ານຂາດ ມັນກອບອັນນັ້ນບໍ່ຖືກເດີ. ວາມໝາຍວ່າ ພວກທີ່ຢູ່ ພວກຫຍັງອັນນີ້ແຫຼະ ມັນລືມເບີໂທ ລືມເບີໂທໃສ່ ຕອນນັ້ນມັນມີເອງ ລືມເບີໂທ ແລ້ວມັນບໍ່ໄດ້ ແຕ່ກ່ອນ ແລ້ວບັດນີ້ກໍເລີຍຖ້າເອເຈນ ຄົນນັ້ນກໍຖ້າແລ້ວຖ້າອີກ ກໍຈຶ່ງໄດ້ ຈັ່ງວ່າບ່າວສຸກເຮັດໃຫ້ບັດ ພວກນີ້ວ່າຍອດເງິນນະມັນເຫັນຢູ່ ແຕ່ກ່ອນມີໃຜ ມີກຸ່ມບ່າວມົງບ່າວມີນຳເນາະ ແລ້ວກະ ບັດນີ້ບ່າວສຸກມາເຮັດໃຫ້ ມັນໄດ້ເງິນ ເພາະວ່າອັນນີ້ສົ່ງໃຫ້ເພິ່ນນະ ລະຫັດລະເບີສົ່ງໃຫ້ເພິ່ນເບິດ ແລ້ວກະເພິ່ນກະສົ່ງຄຳຂໍອັນເອເຈນອີ່ຫຍັງແດ່ ແລ້ວກະເອົາເງິນເຂົ້າບັນຊອກບັນຊີ ແລ້ວກະໃຫ້ບ່າວສຸກເຮັດໃຫ້ ແລ້ວຂອງເຈົ້າເງິນປານໃດ ກະເລີຍໄດ້ເນາະ ແລ້ວປ້າບົວຖືວ່າໂຊກດີຢູ່ ເຮັດລະຜ່ານໄວ ຜ່ານແບບບໍ່ມີຫຍັງຂັດຂ້ອງຫັ້ນນະພີ່ນ້ອງ ບໍ່ໄດ້ຮອດພັນ ຜ່ານຄືຜ່ານ ເງິນກ້ອນແລກເຈົ້ານັ້ນບໍ່ຮອດພັນອີກ ວ່າຈັກເດືອນຜ່ານໄວຢູ່ 3 ເດືອນ 3 ເດືອນບໍ່ຮອດພັນ ຕອນນັ້ນເງິນມັນກໍບໍ່ໄດ້ຫຼາຍເລີຍ ຍອດວິວຫຼາຍກໍຈິງ ແຕ່ວ່າເງິນມັນບໍ່ໄດ້ຫຼາຍ ເຮົາກໍບໍ່ໄດ້ຄິດວ່າເຮົາຊິໄດ້ມາເຮັດຈັ່ງຊີ້ໄດ໋ ຍອດວິວນະ ໂອ້ຍ ໂອ້ຍ ຄລິບລະໝື່ນ ລະໝື່ນ ລະໝື່ນ ປ້າບົວກໍຍັງບໍ່ໄດ້ຄິດວ່າຊິມາເປັນຢູທູບເບີ ເປັນຫຍັງປ້າບົວຈັ່ງເປັນ ຈັ່ງມາເຮັດ ເຫດຜົນຄືບໍ່ຢາກໃຫ້ລູກໜີຈາກເອິກ ເອົາເວົ້າຕົງໆເລີຍນີ້ໄດ໋ ປ້າບົວນະ ເຫດຜົນຄືບໍ່ຢາກໃຫ້ນ້ອງບິກນ້ອງບອຍນີ້ກະເສືອກກະຊົນໄປຫາຮັບຈ້າງທຳງານ ເບິ່ງໃນກ້ອງບໍ່ແມ່ນຈັບ ເບິ່ງໃຫ້ແດ່ ບໍ່ແມ່ນພີ່ນ້ອງເດ້ງໜີແລ້ວບໍ່? ຍັງຢູ່ ຍັງຢູ່ ເລົ່າມາເລີຍ ແລ້ວກະບໍ່ຢາກໃຫ້ລູກນະອອກໄປຕະເວນທຳການທຳງານໄກຫູໄກຕາຫັ້ນເດ້ ກະຄຶດວ່ານີ້ຊິເຮັດແນວໃດ ຊິເຮັດຫຍັງ ບອກໃຫ້ລູກໃຫ້ເຕົ້າພໍໄດ້ອັນ ຢູ່ເຮັດວຽກຊ່ອຍພໍ່ຊ່ອຍແມ່ ພໍໄດ້ເງິນໄດ້ຫ້າໄດ້ສິບ ຢູ່ບ້ານເຮົາມັນ ສ່ວນມາກມັນກະຊິບໍ່ມີລາຍໄດ້ຫຍັງມາກມາຍຫັ້ນນະ ກະຖ້າມັນມີທາງນີ້ເຮົາກະຢາກເຮັດ ນັ້ນແຫຼະ ຄືຂ້ອຍຄືກັນລະພີ່ນ້ອງເອີຍ ຂ້ອຍກະບໍ່ໄດ້ຄິດວ່າຊິໄດ້ມາຢູ່ຈຸດນີ້ດອກ ຄົນເຮົາໃນເມື່ອມັນມາແລ້ວເນາະ ມັນຊິມີລາຍໄດ້ມາທາງໃດເຮົາກະຕ້ອງເອົາຫັ້ນນະ ເວົ້າງ່າຍໆ ຖ້າຫັນມາເຮັດຢູທູບ ເຮົາມີລາຍໄດ້ເສີມເຂົ້າມາແຕ່ລະເດືອນ ພັນ 2,000 ບາດບໍ່ ຖາມວ່າມັນຫຼາຍບໍ່ ມັນກະບໍ່ຫຼາຍ ແຕ່ມັນກະພໍກຸ້ມປາກກຸ້ມທ້ອງຢູ່ ພໍໄດ້ກິນເນາະ ພໍຢູ່ໄດ້ ຢູ່ບ້ານເຮົາຫັ້ນນະ ເວົ້າງ່າຍໆກະໄດ້ ແລ້ວກະໂຊກດີໄດ໋ ເຮົາໂຊກດີແບບວ່າ ພໍເຮົາຕັດສິນໃຈເຮັດປຶບ ແລ້ວພີ່ນ້ອງກະເຂົ້າມາໃຫ້ກຳລັງໃຈເຮົາໂລດເດ້ເນາະ ແມ່ນ ແລ້ວກະຂອບຄຸນແລ້ວພີ່ນ້ອງ ຄັນບໍ່ມີ FC ອັນສະໜັບສະໜູນ ຄັນບໍ່ມີພີ່ໆເບິ່ງ ກະຄືຊິ ດອກເນາະ ຊິບໍ່ມີມື້ນີ້ແຫຼະພີ່ນ້ອງເອີຍ ຈັ່ງໃດກະຝາກຊ່ວຍເຊຍບ່າວເອື້ອ ປ້າບົວ ລີໂອ ເຈ້ຈຽບເນາະ ໄວ້ໃນດວງໃຈຂອງພີ່ໆ FC ທັງຫຼາຍເດີ ຕໍ່ໄປກະຊິມີອີກຊ່ອງເກີດຂຶ້ນມາພີ່ນ້ອງ ໄດ້ເຮີ້ຍ ຕຸ້ຍໆ ສ່ຽວຕຸ້ຍຂ້ອຍ ພີ່ນ້ອງເນາະ ຫຼາຍໆຄົນກະລໍຕິດຕາມ ຈັ່ງໃດກະຝາກເປັນກຳລັງ ເຮີ້ຍ ໂຕບໍ່ເປີດຊ່ອງໃຫ້ອັນລູກໂຕບໍ່ເຮີ້ຍ ຊິດີບໍ່ ລູກກະໄດ້ ອີຫຍັງກໍລູກເທີນະ ໂຄລາ ນ້ອງໂຄລາ ໂຄລາແສນຊົນ ມັນໃຫຍ່ກ່ອນ ບໍ່ເຮີ້ຍ ຊ່ຳນີ້ແລ້ວກຳລັງເປັນຕາແພງ ໂອ້ຍ ຢ່າຫົວເດ້ ຍິນບໍ່ ຊ່ຳນີ້ກຳລັງເປັນຕາແພງ ມານະ ໄປແລ້ວຈ້າພີ່ນ້ອງ ໄປແລ້ວທຸກຄົນ ສະບາຍດີພີ່ນ້ອງ ຫິວແລ້ວບໍ່ຈັກຕອນນີ້.